ເກືອບໄປແລ້ວ ບັ້ງໄຟທະລຸຟ້າ ເປັນຈັງຫວະເຄື່ອງບິນບິນຜ່ານ ໂຊກດີໄມ່ເຖິງກັນ. ບໍ່ໃກ້ກັນເລີຍ ບໍ່ໃກ້ກັນດອກ ບໍ່ໃກ້ກັນດອກ. ກາຍເປັນຄລິບທີ່ຖືກແຊອອກມາຢ່າງມາກເລີຍທີດຽວຄ່ະ. ເມື່ອວັນທີ 9 ພຶດສະພາຄົມ 2568 ຜູ້ໃຊ້ຕິກຕັອກລາຍໜຶ່ງໄດ້ໂພສຄລິບຂະນະຮ່ວມປະເພນີບຸນບັ້ງໄຟຂອງຊາວອີສານ ຊຶ່ງຈັດຂຶ້ນໃນເດືອນ 6 ຂອງທຸກປີ, ໂດຍຂະນະທີ່ບັ້ງໄຟລູກໜຶ່ງພຸ່ງຂຶ້ນສູ່ທ້ອງຟ້າ ເກີດເຫດໄມ່ຄາດຄິດ ເມື່ອມີເຄື່ອງບິນບິນຜ່ານມາພໍດີ. ໃນຄລິບເຜີຍໃຫ້ເຫັນບັ້ງໄຟພຸ່ງຂຶ້ນຢ່າງລວດເລັວ, ຖິ້ມຄວັນເປັນທາງຍາວບົນທ້ອງຟ້າ, ຊຶ່ງໃນຈັງຫວະນັ້ນເອງກໍມີເຄື່ອງບິນໂດຍສານລຳໜຶ່ງບິນຜ່ານໃນແນວດຽວກັນ. ແມ້ຈະໂຊກດີທີ່ເພດານບິນສູງກວ່າບັ້ງໄຟ, ແຕ່ກໍສ້າງຄວາມຫວາດສຽວໃຫ້ຜູ້ທີ່ຢູ່ໃນເຫດການ, ເນື່ອງຈາກເຄື່ອງບິນບິນຕ່ຳກວ່ານີ້ ອາດເກີດອັນຕະລາຍຮ້າຍແຮງໄດ້. ຊຶ່ງຫຼັງຈາກທີ່ຄລິບໄດ້ມີການໂພສອອກມາແລ້ວ ກໍກາຍເປັນໄວຣັລ ແລະ ມີຊາວເນັດແຫ່ເຂົ້າມາຄອມເມັນຢ່າງມາກເລີຍທີດຽວຄ່ະ.